एंड किए मैंने चढ़ी आमे चढ़ी आमको ए हालिया लगे कि बोतल आनीनु चढ़लु आहरी चढ़ू रेस्ट नेलु ठिया हे हालिया हो गलु ये आम गाँव ऊपर आइलुनी एतक तल छाड़ी ये मैडम पूरा हालिया हो गले हाँ चेष्टा जारी रखा प्रबल हालिया लगे लोकेशन डाल शेयर कर दो बाट कड़े ये पटे ना ये पटे हाँ ये पटे ओहो बहुत हालिया लगे बड़ी उठे चली चल देखो गाँ गाँ पर आम घर से सियाड़े आम ए ऊपर रास्ता भी आम पाऊँ केते सरू रास्ता केते सरू रास्ता देखिए आस मुझे कहीपर कि मस्ती गोड़ खंडिया हो हाँ टे बाट कौन ए जाए टावर भी आसनी पहुँचापी चेष्टा जारी रखीचु केते उपरको आसलुणु देखा भी जीवन हाँ आउ टे उपरको गले देखा सब बहुत हालिया लगे आम पहुँचलु आउ टे बाट केते मुंडिया पाखे ये मुंडिया आम पाखे टिके पूरा मुंडिया उपर मु भी 5 वर्ष 6-7 वर्ष तले आम भी सांगे आस आज भी से सांगे आम गाँ से आम घर ये डर लगे बहुत डर लगे आम केते तले केते ऊपर केते ऊपर देखा जाऊनी तल को आम गाँ स्कूल
ଆସିଥିଲୁ ନେଟ୍ ଚଲେଇବାକୁ କିନ୍ତୁ ନେଟ୍ ଚାଲିଲାନି ଆଉ କ'ଣ କରିବୁ ଯିବୁ ହେରି ନେଟ୍ ତ ଚାଲିଲାନି ଜମା ଖାଲି କଲ୍ କରିବା କଲ୍ ତ ଆମର ତଳେ ବି ଲାଗୁଛି ସମସ୍ତେ କହୁଛନ୍ତି ମୁଣ୍ଡିଆ ଉପରେ ଲାଗୁଛି ଟିକେ ନେଟ୍ ଚାଲୁଛି ଟାୱାର ଆସୁଛି ସବୁ ଆମର କାହିଁ ଚାଲିଛି ଦେଖିକି ଧୀରେ ଗଡ଼ି ଯାଉଛି ପତ୍ର ଗୁଡ଼ା ମୋର ଝାଳ ହେଉନି ଆମେ ଆସିଲେ ବର୍ଷା ଦିନେ ଏଠି କହିଲେ ଗୋଟେ ଥର ନେଇନଥିଲେ ବାଉଁଶରେ ଆମେ ଆସିଥିଲେ ଏଠି କହିଲେ ନେଇଥିଲେ ଗୋଟେ ବର୍ଷ ଆଉ ଯେଉଁ ବର୍ଷ ତ ଆସିନଥିଲି ମୋ ବାପା ସାଙ୍ଗରେ ଆସିଥିଲି ଫୋନ୍ କରିବାକୁ ଦଶଟା ଆଉ ଆସିନଥିଲା ବୋଲି ଉପରକୁ ଆସିଥିଲି ଏଠି ନେଇକି ଯାଇଥିଲୁ କହିଲେ ହେଇଥିଲା କେତେ ସତୁରି 100 MB ବି ସରିଲାନି 100 MB ବି ସରିଲାନି ଆସିଲା ବେଳକୁ ଭଲ ଲାଗିବନି ଗଲା ବେଳକୁ ବେଶୀ ଆମେ ବି ଅଧା ପାହାଡ଼ ଆସିଲୁଣି ହେରି ଅଧା ମୁଣ୍ଡିଆକୁ ଆଉ ଅଧା ଦେଖିକି ଏଇଟା ଖସିଯିବ ବଉଡ଼ା ଘର ବୁଝ ସନ୍ଧ୍ୟା ହେଲାଣି ଧୀରେ ଖସିଯିବ କାଲି ଗୋଟେ ମୟୂରଟେ ବୋବଉଥିଲା ଆମେ ଆସିଥିଲୁ ବଉଡ଼ା ମରରେ ମୋତେ ପିଲା ପିଲା ଦେଖି ମୟୂର ବୋବଉଥିଲା ଏଇ ମୁଣ୍ଡିଆରେ କି ଏଇପଟ ମୁଣ୍ଡିଆରେ ଖାଲି ହେଇଗଲୁ ମେସେଜ ଅଫ୍ କରିଦେବୁ 2 ମିନିଟ୍ 4 ମିନିଟ୍ ବି ଲାଗିଲାନି ପଳେଇଲେ ଦେଖିଲେ ଗୋଟେ ଭିଡ଼ିଓ ଷ୍ଟାର୍ଟ କଲେ ଏଠି ଗୋଟେ ଭିଡ଼ିଓ ଷ୍ଟାର୍ଟ ପଳେଇଲେ ହଉ ଝଡ଼ିଯିବି ନା ଆମେ ଯାହା ଆମେ ଏବେ ଏଠି ପହଞ୍ଚିଗଲେ ଏଠି ତଳେ ପଳେଇ ଆସିଲେ ତଳକୁ